ນ້ອມຖວາຍຄວາມເຄົາລົບຄູບາອາຈານທຸກຕົນທຸກອົງນະຄັບເນີ. ຈະເລີນພອນສັດທາຍາດໂຍມທຸກຄົນທຸກທ່ານ ໄດ້ຕິດຕາມລາຍການຂອງຜູ້ຊ່ວຍສາດຕະຣາຈານ ດອກເຕີ ພະຄູສີປະວະລະບັນດິດ 106.5 ເມກາເຮີດ ສະຖານີວິທະຍຸຂອງວິທະຍາໄລສົງນະຄອນລຳປາງ ຄືມະຫາວິທະຍາໄລສົງ ມະຫາວິທະຍາໄລ ມະຫາຈຸລາລົງກອນລາຊະວິທະຍາໄລ ແລ້ວກໍອອກອາກາດຢູ່ທີ່ເດີມ ຄືວັດອຸທຸມພອນບ້ານຕາເດື່ອນະ. ປະກັນວັນນີ້ ວັນເສົາທີ 22 ພຶສຈິກາຍົນ 2568. ວັນພຸ່ງນີ້ເປັນວັນທີ່ທາງ ມຈຣ ວິທະຍາໄລສົງນະຄອນລຳປາງໄດ້ຈັດຊ້ອມນະ ຝຶກຊ້ອມຮັບປະລິນຍາ ແລ້ວກໍສະຫຼອງປະລິນຍາໃຫ້ກັບເຫຼົ່າບັນດິດ ເຫຼົ່າມະຫາບັນດິດນະ ທີ່ເພິ່ນຈົບປະລິນຍາຕີ ແລ້ວກໍຈົບປະລິນຍາໂທ. ຈຶ່ງພະສົງອົງເນນ ຈຶ່ງລູກຫຼານທ່ານເຕົ້າທີ່ເປັນຄົນບ້ານເນາະ ກໍໄດ້ຈັດກັນ ເພິ່ນຮ້ອງວ່າຢ່າງສົມຄວາມພາກພູມ. ບາງຄົນທີ່ເພິ່ນໄດ້ຮ່ຳໄດ້ຮຽນມາ ມີຈຸດປະສົງແຕກຕ່າງກັນໄປນະ ແຕກຕ່າງກັນໄປກໍຄື ບາງຄົນນັ້ນຕ້ອງການທີ່ຈະຮຽນເພື່ອທີ່ຈະເອົາໄປສອບຮັບລາຊະການທົ່ວໄປເນາະ. ອັນນີ້ກໍທາງຫຼັກສູດຂອງວິທະຍາໄລສົງນະຄອນລຳປາງກໍໄດ້ຮັບການຮັບຮອງຈາກ ກພ ນະ ໄປສະໝັກສອບລາຊະການໄດ້. ແລ້ວກໍບາງຄົນເພິ່ນກໍຮຽນເພື່ອທີ່ຈະໄປອັບຄວາມ ເພິ່ນຮ້ອງວ່າຄວາມຊ່ຽວຊານໃນເລື່ອງຂອງການເມືອງການປົກຄອງນະ ຢ່າງເຊັ່ນພະອາຈານສອນສາຂາວິຊາລັດຖະສາດເນາະ ນຳປະຫຼວງບ້ານ ພວກກຳນັນ ສທ ຜູ້ຊ່ວຍຫຍັງໝູ່ເນີ້ຍນະ ເພິ່ນກໍໄປຮຽນກັນເຕັມແພັດ ແລະ ແຮມສ່ວນນີ້ກໍຜູ້ເຖົ້າຜູ້ແກ່ ຜູ້ເຖົ້າຜູ້ແກ່ນີ້ເພິ່ນກໍໄປຮຽນກັນເໝືອນກັນນະ. ຮາໂລ ຮາໂລ ເປັນໄດຫຍັງ? ເປີດຢຸດໄວ້ກ້າ ບໍ່ໄດ້ຍິນນີ້. ຮະ? ຮາໂລ ຮາໂລ ເຈົ້າ ໄດ້ຍິນແລ້ວແມ່. ໂອ້ ນີ້ຄືຈັ່ງໃດ? ໂອ້ ຄືບໍ່ໂອ້ກັບບໍ່ປ້າວ ບໍ່ຄູດ. ໂອ້ ເຈົ້າປ້າວ ຄົບປີແລ້ວ ມານີ້ລະ ຄົບປີແລ້ວອີ. ຄົບປີຫຍັງ? ປີມະເມຍ ມະແມ ມະເສັງ ມະເຣັງ ມະມົວ ມະງົວ. ຮະ? ທຳໂມສັງໂຄ ທຳໂມສັງໂຄ ມັນໄດ້ກັບວ່າໃຈ ມັນດຽວນີ້ແປວ່າຄົບປີຫັ້ນນະ ທີ່ໄປມານີ້ນະ. ໂອ້ ໄອສັກໜ້ອຍລະ. ຮະ? ຄົບປີແລ້ວອີ. ຄົບປີຮຽບຮ້ອຍ. ຕັ້ງວ່າເພິ່ນໄປອັນຍາເທດງານສົບມັນມາ ເພິ່ນບໍ່ຫາຍຊັກ. ໂອ້ ເພິ່ນວ່າປີດຽວບໍ່ໄດ້ເນາະ ມັນຈະເຖິງ 2 ປີຕະຫຼອດ. ໂດນໄປລະປີ ອັນດຽວໄດ້ເອົາປີໝົດ. ໄປແຕ່ໄປວ່າ ໄປແຕ່ໄປວ່າ ສະຖານໄດ້ຟັງ ໄດ້ກະເພັດ ປຶດກະກັນຖິນນຳ ໄດ້ກະກັນຖິນນຳ ກັນຖິນມັນ ໂອ້ ວັດຕະເດຍນີ້ນະ ຄົນທີ່ບໍ່ເຂົ້າໃຈ ໂຄ ຫຍັງກະຖິນ ອອກພັນສາແລ້ວກະຖິນຢູ່ ເອີເນາະ ຈັ່ງນັ້ນລະ ກໍໄດ້ກະກັນຖິນນຳ ເລີຍລອຍກະທົງແລ້ວລອຍເນາະ. ນັ້ນນະ ອັນນີ້ ຮະ ແມ່ແກ້ວ ອັນນີ້ບອກໃຫ້ຟັງກໍວ່າຈົ່ມ. ບໍ່ຈົ່ມ. ບອກໃຫ້ຟັງອີ. ບອກໃຫ້ຟັງ ບໍ່ໄດ້ຈົ່ມ ບໍ່ຈົ່ມ ພໍນັບພໍນີ້ລະ ພໍ ປີ ແມ່ນໄດ້ ນັ້ນລະກະໄດ້ອູ້ກັນນີ້ເນາະ ບາດດຽວກໍຝັງກັນຖິນໄວ້ກ່ອນເນາະ. ເອີ ຝັງກັນຖິນໄວ້ ສອງຄືນສາມຄືນກໍກັນຖິນທຳມະ. ອັນຊ່ວງໃດທີ່ບໍ່ຄືນ ດຽວພຸ່ງນີ້ກໍເປັນເທບແຫມນ້ອຍແຫມແນ່ ອາດຈະເປັນກັນຖິນທຳມະ ພຸ່ງນີ້ນະ. ເອີ ຈັ່ງນັ້ນນະ ມາຫຼັງເທບມາ ເທບມັນ ແຂນມັນແມ່ນເທບກັນຖິນນະ ແຫມຄືນກໍກັນຖິນທຳມະ ແມ່ກັນຖິນຫຍັງມັນຮະ ວັດຕາເດຍນີ້ຮະ. ຈະກັນຖິນສຸດປີກະກູເດືອນນະກະ. ເອີ ຈະສຸດປີ ບ້ານເພິ່ນໜຶ່ງເທື່ອດຽວກໍຫາຍແຊບນີ້ ວັດຕາເດຍນີ້ເອົາຢູ່ຫັ້ນນະ. ວັນພຸ່ງນີ້ນີ້ຈະໄປອັນເປັນເຈົ້າພາບງານສົບເພິ່ນ ວັດປ່າຫຼວກພຸ້ນ ວັນພຸ່ງນີ້ນະ. ເປັນໃດ? ວັນພຸກກະ ຄືນວັນພຸກເປັນເທບແນ່ນອນນະ. ວັນພຸກເປັນເທບບໍ? ເຈົ້າ ເພາະວ່າໄປເປັນເຈົ້າພາບງານສົບ. ອໍ ເພິ່ນໄປເປັນເຈົ້າພາບອັນສົບມັນມາຈັ່ງໃດ? ເພິ່ນນັ່ງຟັງເທດງຽບບໍ່? ແມ່ນວ່າງເປົ່າ? ເໝືອນກະ ເພິ່ນກະຟັງຕັ້ງໃຈຢູ່ເຈົ້າ. ອັນບ້ານມ້າພະຈານບໍ່ໄດ້ເທດ ເພາະເພິ່ນເທດ ມະຫານົບພະດົນເພິ່ນເທດ. ຄວາມຈິງກໍພີ່ນ້ອງກັນ ກັນດຽວກັນນະ ກໍໃກ້ແມ່ນນະ. ກັນດຽວກັນນະອີ. ກັນດຽວກັນນະ. ແມ່ຂອງນ້ອງນີ້ແຕ່ກ່ອນເປັນນັ້ນ ລູກໃພ້ຫາງແມ່ຢູ່. ກະ? ເອີ ແມ່ຂອງນ້ອງນີ້ນະ ກໍຍັງປະກັນ ແມ່ຫຍັງກໍ ແມ່ຫຍັງກໍ ແມ່ຫຍັງນີ້? ແມ່ມູນ ເອີ ແມ່ແກ້ວມູນ. ແມ່ມູນ ແມ່ມູນຈ້ະ ແມ່ຂອງນ້ອງນີ້ນະ. ເອີ ເອີ ເອີ. ຕອນເປັນນ້ອງໃພ້ຂອງແມ່ ຕັ້ງແຕ່ເອົາກຳນອນໝື່ນນະ ເລີຍມີລູກດ້ວຍກັນ. ກໍເປັນຫຍັງ ມາຮູ້ຈັກກັນກະຄຸ້ນເຄີຍກັນກະ ກະໄປເປັນເຈົ້າພາບ. ໄປໄດ້ ຮະ? ໄປເປັນເຈົ້າພາບຄືນໜຶ່ງ. ເອີ ແຕ່ມາກໍໄດ້ຍິນສຽງວ່າເພິ່ນໄປເປັນເຈົ້າພາບງານສົບມັນມານີ້ ໄອ້ນະ. ເຈົ້າ. ເອີ ເອີ ດຽວຄືນໄປຂໍອັນເຊີນຫຍ້າ ໄປງານສົບມັນມານີ້ຫາຍແຊບ ໂອ້ ກັນຖິນຕິກໆນະ. ໄປຫຼາຍ ໄປຫຼາຍດີ ໄປມາໄຂວ່ລະນີ້ນະ. ເອີ ໂອ້ ດີລະ ແຕ່ແມ່ກໍແຂງແຮງດີນະ. ດຽວຂໍຖາມໜຶ່ງຄຳ ອ່ອນຍາວວ່າມັນນ້ອຍເນາະ. ອີຫຍັງ? ແຕ່ຍາວຈະອັນມາ ຫຍັງກໍ ບິນທະບາດອັນຫຍັງ? ບິນທະບາດປະຕິບັດທຳພຸ້ນກະ ມັກກະລາພຸ້ນກະ. ເດືອນຫຍັງ? ມັກກະລາ. ອໍ ແຖມ 2 ເດືອນ. ປີນີ້ອັນ ເອີ ປີນີ້ ພີ່ນ້ອງວ່າ ບໍ່ເທດ ບໍ່ມີການເທດແລ້ວເນາະ ມີແຕ່ລ້ຽງເຂົ້າສະເພາະອີເນາະ. ເຈົ້າ ໄດ້ກະ ເອີ ແມ່ນນະ ມັນກະອັນ ມັນງ່າຍດີ ນະ ລ້ຽງເຮົາ ລ້ຽງເຂົ້າຢາກາບ ແລ້ວບໍ່ມີການເທດ ແລ້ວກະເພິ່ນແມ່ທິມບ້ານຜູ້ດ້າຍ ເພິ່ນຂໍນິມົນໄປເທດບ້ານເພິ່ນ. ບ້ານຜູ້ດ້າຍ ຫາດຜູ້ດ້າຍ. ຫາດຜູ້ດ້າຍ. ອໍ ເອີ ແມ່ກໍວ່າ ເອີ ບໍ່ເປັນຫຍັງວ່າ ອີເນາະ. ແຕ່ກະເປັນຫຍັງ ສະຫຼັບກັນໃນນັ້ນນະກະໄດ້ໝົດອະ ເນາະ. ເຈົ້າ ເອົາສະດວກວ່າ ເອົາສະດວກສັດທາວ່າ. ເອີ ກະໜ້າກະນ້ອງເຮັດສີໄວແມ່ ຖ້າວ່າໃນນີ້ອູ້ເພິ່ນ ເອີ ໄດ້ອູ້ໄປທາງໃດ ໝູ່ໄທຄົບປີບໍ່ຫ້ວຍ ໄດ້ອູ້ນຳ ໄດ້ກະກັນຖິນກະຖິນຫັ້ນນະ. ມັນໄປໃນ ການໜັກຢ່າງເດີມ ແຄ່ນັ້ນລະເຈົ້າ. ລະ ອໍ ນີ້ໄດ້ຍິນວ່າວັນເສົາວັນທີ 22 ນີ້ໄດ້ ໂອ້ ມາແລ້ວ ໂອ້ ຄົບປີແລ້ວໂລດນີ້. ເຈົ້າເນາະ ໂອເຄ ສາທຸເນີແມ່ເນີ. ເຈົ້າ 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 ສາທຸ ເປັນກຳລັງໃຈໃຫ້ເນີ. ເຈົ້າ ສາທຸເຈົ້າ. ເຈົ້າ ຍາວໜ້ອຍເດີວັນນີ້ນະ. ເຈົ້າ ຕາມມາກະ ເປັນຫຍັງເຮົາບໍ່ໄດ້ຍິນແຕ່ມາ. ເຈົ້າ ເຈົ້າ. ເຈົ້າ. ເປັນຫຍັງເຮົາບໍ່ໄດ້ຍິນແຕ່ມາ. ອີຫຍັງເປີດດັງແຕະດັງຫວ່າ ຮະ? ເປີດດັງແຕະດັງຫວ່າ ເປີດບ້ານຫ້ວຍລຽນດັງມາເຖິງອັນຕາເດຍເພ. ຟັງແມ່ແກ້ວຈົ່ມນະກະ. ເອີ ແມ່ແກ້ວຈົ່ມ ຕຸເຈົ້າຫາຍ ຈົ່ມບ້ານເນາະ. ຕຸເຈົ້າຫາຍໄດ້ກຳແລ້ວ. ເອີ ແຕ່ຄືນນີ້ເພິ່ນກໍອອກເນາະ. ແຕ່ຄືນກໍອອກເນາະ. ແກຍັງຢາກແກບໍ່ຟັງຮະ. ເອີ ຢ່າຟັງແລ້ວ ອັນອຶດອັດກໍອັນຕັນໃຈເລີຍກະ. ຄືໄປລຽນມັນຍັງໄດ້ຍິນເນາະ. ເອົາສັກກຳເນາະ ອີ່ມຫູເນາະ. ເອີ ຖ້າເຮົາ ເອີ ເພິ່ນເປັນຫ່ວງ ຈົ່ມແທ້ເນາະ. ເພິ່ນເປັນຫ່ວງ ເພິ່ນເປັນຫ່ວງ. ເອີ ຄົນເຖົ້າຄົນແກ່ ກໍເປັນຫ່ວງເໝືອນກັນບໍ່ນະທ່ານ? ແມ່ນ ແມ່ກໍເປັນຫ່ວງເໝືອນກັນ ແມ່ກໍຟັງທຸກຕົນທຸກອົງທັງວັນນະ. ເຈົ້າ ກໍດີລະ ປັບໄປ ປັບໄປ ທີ່ໄຫນແມ່ກໍຟັງໝົດອະ ທັງໄມລະພຸນ ຫຍັງແມ່ກໍຟັງໝົດ ຖ້າເພິ່ນອອກມາ. ຂອງມັນຟັງແລ້ວມັນມີຄວາມສຸກໃຈ ກໍນັ້ນນະ ມີຄວາມເຂົ້າໃຈກໍໂອເຄລະ. ແມ່ນລະ ແມ່ນລະ ວ່າໄປຕາມນັ້ນ ຢູ່ກັບໝາກັບແມວກັບຕຸເຈົ້າຢາ ອັນເນາະ ອັນ ເອົາ ອັນ ຫະ ຢູ່ກັບໝາກັບແມວຕຸເຈົ້າກະເທົ່າກັນນີ້ ບໍ່ເທົ່າເກົ່າອະ ມີຟັງຕຸເຈົ້າເຮົາກໍຟັງ ເວລາຕຸເຈົ້າຢູ່ເຮົາກໍ ຫຼິ້ນໝາຫຼິ້ນແມວໄປ ໝາແມວເປັນແກ່ນຢາ. ເຈົ້າ ດີລະ ສາທຸນະແມ່ນະ. ເຈົ້າ ສາທຸ ສາທຸ ໃຈດ້ວຍເດີ. ເຈົ້າ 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 ສາທຸ ເຈົ້າ ເຈົ້າ. ແມ່ຈັນທິບ ສີປີດາ ວັນນີ້ ມາກຳດຽວໂຈໂລະ ກຳດຽວແມ່ພັດ ໂຈໂລະ ກຳດຽວຫາຍໄປແຊັບ. ແມ່ພັດ ແມ່ພັດ ສັດທານາຈາລາ. ເຈົ້າ ໄປໃສເຈົ້າ? ສາທຸເຈົ້າ. ມາແລ້ວ. ແມ່ແກ້ວຈົ່ມຕະກີ້ໄປເຖິງປີໜຶ່ງວັນອີ່ອະ. ໄປຈັກໝື່ນ ຈົ່ມແທ້ຈົ່ມວ່າ. ໂອ້ ຟັງຕຶງວັນຟັງເທດເນາະ ວັນນີ້ວ່າ ອັນ ວັນນີ້ວັນເສົາອີ່ອະ. ໂອ້ ມາແລ້ວອີ່ອະ ມາແລ້ວ ມາແລ້ວ ສັດທາກະແຫ່ເລີຍນະ. ອັນ ພໍຮູ້ວ່າວັນເສົາວັນທິດວັນນະ ແມ່ນມັນນະ ລາຍການສົດນະ ແມ່ນ ລາຍການສົດ. ວັນກໍເຈັບກໍຟັງຕຸລຸງດອຍໄດ້ຍັງ. ມັນ ເພິ່ນກໍຟັງລຸງດອຍ ຟັງໄປເຖາະ ຟັງແລ້ວມັນມີຄວາມສຸກໃຈ. ນັ້ນນະ ມີຄວາມສຸກ. ໄປຫາທີ່ໄຫນໄດ້ແຫມ ໂອ້ ແຕ່ນະ ຈຶ່ງເຊາະຫາເຕົ້າຕຸເຈົ້າ ແຕ່ກະມາຕື່ມຈະໄດ້ແຫມເນາະ ມີຄວາມສຸກຈະຕາຍ. ແຕ່ເນາະ ມີຄວາມສຸກເນາະ. ໄປຫາທີ່ໄຫນແຫມເນາະແມ່ເນາະ. ໄປຫາທີ່ໄຫນແຫມ. ໂອ້ ເພິ່ນເອົາມາໃຫ້ເຖິງບ້ານເຖິງຊ່ອງແລ້ວເນາະ. ແມ່ນ. ເອົາຈະໄດ້ແຫມ. ໄດ້ແຫມ. ອາຈານສະບາຍດີນະເນາະ? ສະບາຍດີ. ໂດຍປົກກະຕິນີ້ເປັນຫຍັງ? ເປັນໄຂ້ເປັນເມື່ອຍຜ່ອງນັ້ນລະກະ. ພະອາຈານ ພະອາຈານສົມຊາດ ໄມ້ຕົກໃສ່ຫົວແຕກ. ກະ ລະໄມ້ເປັນຫຍັງກຳເປັນ? ຫຍິບຫ້າເຂັມຢູ່ວ່າ ມັນຈະວ່າໄມ້ເປັນຫຍັງກຳເປັນ? ໄມ້ກໍແຕກກໍໄກ້. ໂອ້ ອັນຕຸເຈົ້ານີ້ຈະໄດ້ນີ້ ບໍ່ຫ່ວງກັນນີ້ຫາ ເອີເນາະ. ມັນຕ້ອງໄປອະ. ເປັນຫຍັງຮູ້? ກະອຸບັດຕິເຫດທຳມະດາເຈົ້າ. ແມ່ນເນາະ. ມັນເປັນເລື່ອງປົກກະຕິມາກ ອຸບັດຕິເຫດ ອັນເພິ່ນໄປຮ້ອງອຸບັດຕິເຫດຢູ່ເນາະ. ແມ່ນເນາະ. ດີລະ ແຕ່ຊັດເຈນດີນະແມ່ນະ. ເຈົ້າ ຊັດເຈນຈະດີ. ດີລະ ສາທຸດ້ວຍເນີ. ເຈົ້າ ໄປ ສາທຸ ສາທຸເຈົ້າ. ດຽວອັນ ດຽວຮັບແຫມສັກໜຶ່ງສາຍເນາະ ແລ້ວກໍຈະເຂົ້າສູ່ລາຍການ. ແມ່ຈັນທິບ ສີປີດາ. ໄຫວ້ສາເຈົ້າ. ເຈົ້າ. ໂອ້ ຫາຕົວຍາກເນາະ. ຫາຕົວຍາກກໍທຳມະດາ ບວດມາເມີນກໍມີລິດມີເດດອັນນະກະ. ບິນໄປໄດ້ເນາະ. ບິນຜ່ອງ ດຳດິນຜ່ອງ ອັນຫາຍຕົວຜ່ອງນີ້ນະກະ. ໄປໄຫນອະເຈົ້າ ໄປການພາລະທຸລະທັງນັ້ນນະ. ວັນໃດກໍສົດ ວັນໃດກໍສົດເນາະ. ສົດຕຶງວັນ ຢ່າງແມ່ແກ້ວແຊວນະກະ ຍັງກະຖິນຍັງຕຶງວັນອີກ. ຂະໜາດນັ້ນ ໄອ້ຫຍັງວະ ວ່າສົດເອນະ. ໂທຫາ ໂອ້ ມັນມີສັກທີ. ອັນສົດແທ້ ມັນສົດໄປໄຫນບໍ່ຮູ້. ເອີ ຈະໄດ້ມາ ຂະໜາດປ່ຽນຊື່ແລ້ວຍັງໄປສົດຢູ່ອະ ເນາະ ປ່ຽນຈັ່ງໃດກໍໄດ້ແຕ່ ແມ່ນເນາະ. ນີ້ເອົາບໍ່ຢູ່ເນາະ ອີນີ້ນະ ແມ່ນເນາະ. ຄົງບໍ່ເຖິງກັບຕ້ອງມັດນະ. ກໍດີລະ ມີຄວາມສຸກດີ. ດຽວນີ້ທ່ານເບນໄປຢູ່ຫັ້ນ ທ່ານເບນມັດດ້ວຍກະ ເອີ ມັດໄປໝົດອະ ໄປໄຫນບໍ່ໄດ້ສັກຄົນອະ ດຽວນີ້ນະ. ທ່ານເບນລະ ທ່ານຢັດລະ ເພິ່ນຢູ່ຫັ້ນ ເພິ່ນມັດໄປຫັ້ນລະ. ຢູ່ດ້ວຍກັນມີໝົດອະເຈົ້າ ຢູ່ດ້ວຍກັນເໝືອນປີກເໝືອນນ້ອງເນຍ ຢູ່ທີ່ກຸງເທບນະ ມັນມີອັນໃຜວ່າຫຍັງໃຜກັນ ໃຜກັນມັນເຈົ້າ. ເຈົ້າ. ເຈົ້າ ສາທຸນະແມ່ເນີ. ເຈົ້າ ສາທຸເຈົ້າ. ສາທຸເຈົ້າ. ຢູ່ດ້ວຍກັນເນີ້ຍນະ ກໍໂດຍປົກກະຕິມັນເປັນຜູ້ຫຼັກຜູ້ໃຫຍ່ກັນໝົດເນາະ ສັດທາເນາະ ຮູ້ການຮູ້ງານຄົນດຽວ ໂດຍປົກກະຕິນະ ກໍມີອັນມອບໝາຍງານຜ່ອງຫຍັງຜ່ອງ ໂດຍປົກກະຕິເພິ່ນກໍອັນຮູ້ພາລະໜ້າທີ່ຂອງເພິ່ນຢູ່ແລ້ວ ບໍ່ຕ້ອງວ່າ ບໍ່ຕ້ອງຈາຫຍັງນະ ບໍ່ໄດ້ເຂັກ ບໍ່ໄດ້ເຂ ບໍ່ໄດ້ອັນດ່າ ບໍ່ໄດ້ວ່າຫຍັງ ຢູ່ກັນແບບມີຄວາມສຸກ ອາຈານວ່າແລ້ວເນາະ ອັນຕຸເຈົ້າຕົນໃດກໍຕາມອະ ຖ້າມາຢູ່ດ້ວຍນີ້ນະ ກໍເລີຍບອກວ່າ ຢູ່ແລ້ວມີຄວາມສຸກເຕີນະ ແລ້ວກໍດູເອົາງານອັນໃດກະນັ້ນ ຖ້າບໍ່ໄຫວກໍພັກນະ ບໍ່ສະບາຍກໍພັກ ຫຼັບເຮຍ ໄປຫາໝໍເຮຍ ບໍ່ໄດ້ອັນເຂັກເຂກັນເປັນແຕະເປັນວ່າ ເນື່ອງຈາກວ່າອັນພື້ນທີ່ຂອງວັດອຸທຸມພອນເນີ້ຍແຄ່ 2 ໄຮ່ເນາະ ມັນໜັກໜາ ແລ້ວກໍອັນສັດທາເຈົ້າບ້ານເນາະ ເພິ່ນກໍມາຊ່ວຍກັນແທບຈະທຸກອາທິດເລີຍນະ ບາງຄົນນີ້ມາແທບຈະທຸກວັນນະ ມາຫັນມາດູມານັ້ນ ກໍມາຜິວມາກວາດກັນ ເພິ່ນຈະນັດໝາຍກັນ ໂດຍປົກກະຕິເນີ້ຍແທບຈະບໍ່ໄດ້ກະເກນເພິ່ນອີກເທື່ອນະ ເຈົ້າບ້ານກໍເໝືອນກັນ ເພິ່ນຮູ້ພາລະໜ້າທີ່ເພິ່ນເນາະ ເວລາອັນວັນດີຄືນດີ ຢ່າງ ອສມ ເນີ້ຍເນາະ ເພິ່ນກໍນັດໝາຍກັນ ພະອາຈານຈະໃຫ້ຍ້າຍຫຍັງ ອາທິດໜ້າເນີ້ຍ ອາທິດຕໍ່ໄປເນີ້ຍ ກໍບອກເພິ່ນ ເພິ່ນກໍຖາມອີກແດ່ ແລ້ວກໍສັດທາເຈົ້າບ້ານ ພໍ່ຫຼວງກັນເນີ້ຍ ອັນກໍນຳສັດທາມາພັດທະນາວັດພ້ອມ ດູແລໂນ່ນນີ້ນັ້ນພ້ອມ ປຶກສາຫາລືກັນພ້ອມ ຢູ່ກັນເທຍ ບໍ່ໄດ້ຢູ່ກັນແບບຫວາດລະແວງ ບໍ່ໄດ້ຢູ່ກັນແບບເຂັກແບບເຂ ຢູ່ກັນແບບ ເພິ່ນຮ້ອງວ່າຢູ່ແບບຄົນໃຫຍ່ຢູ່ດ້ວຍກັນນະເນາະ ມີຫຍັງກັນ ມີແຕ່ຄວາມປາດຖະໜາດີຕໍ່ກັນ ຈຶ່ງຢູ່ດ້ວຍກັນຢ່າງມີຄວາມສຸກນະ ສັດທານະ ວ່າກັນໄປຕາມພາລະໜ້າທີ່ເນາະ. ແຕ່ຄືນເມື່ອກີ້ ອູ້ຄ້າງຕະກີ້ໜ້ອຍໜຶ່ງ ຖ້າແບ່ງນິສິດ ພະນິສິດເນີ້ຍນະ ເຖິງພະນິສິດ ເຖິງນິສິດເຈົ້າບ້ານເນີ້ຍ ແບ່ງເປັນສາມກຸ່ມເນາະ. ກຸ່ມແລກກໍຄືກຸ່ມທີ່ເປັນລະເດັກລະອ່ອນທີ່ເພິ່ນຈະມີອະນາຄົດສົດໃສ ມາຮຽນເພື່ອໄດ້ວຸດແລ້ວ ເພິ່ນໄດ້ຄວາມຮູ້ຄວາມເຂົ້າໃຈ ເພື່ອທີ່ຈະໄປສອບແຂ່ງຂັນ ຮັບລາຊະການຫຍັງຕ່າງໆເນີ້ຍນະ. ແລ້ວກໍກຸ່ມທີສອງ ເປັນກຸ່ມທີ່ເປັນນັ້ນຜູ້ນຳເນາະ ເປັນພໍ່ຫຼວງບ້ານ ເປັນກຳນັນ ເປັນ ສທ ເປັນນາຍົກ ເປັນຜູ້ຊ່ວຍ ເປັນ ສບຕ ຫຼືບາງຄົນເຖິງຂະໜາດວ່າເພິ່ນຈະສະໝັກເປັນ ສສ ດ້ວຍກໍມີນະ. ອັນນີ້ເພິ່ນກໍໄປ ເພິ່ນຮ້ອງວ່າໄປພັດທະນາອາວຸດໃນເລື່ອງຂອງການເມືອງການປົກຄອງ ຕາມຫຼັກສູດນະ ຕາມຫຼັກສູດສາກົນທົ່ວໄປ. ອັນນີ້ເພິ່ນກໍໄປເສີມຂ້ຽວເລັບ ເສີມອັນເພິ່ນຮ້ອງວ່າຄວາມເຂົ້າໃຈຕາມຫຼັກສູດນະ ແລ້ວກໍໄປເອົາໝູ່ເອົາພວກດ້ວຍ. ອັນນີ້ເປັນກຸ່ມທີສອງ. ກຸ່ມທີສາມ ກໍຄືກຸ່ມທີ່ເພິ່ນມີອາຍຸແລ້ວນະ 60 ຂຶ້ນໄປນີ້ນະ 70 ກໍມີນະ ຂອງເຮົານີ້ນະ ເພິ່ນມີຮຽນເອົາໄປຫຍັງ. ບາງຄົນເພິ່ນວ່າມາຮຽນເອົາໝູ່ເອົາພວກ ມາຢູ່ກັບລູກກັບຫຼານ ທຳຕົວເປັນລະເດັກລະອ່ອນກໍມ່ວນໄດ້ຢ່າງໜຶ່ງນີ້ນະ. ແລ້ວກໍບາງທ່ານ ຜູ້ສູງອາຍຸບາງທ່ານກໍບອກ ໂອ້ຍ ມັນຂຳໃຈພະອາຈານເນຍ ສະໄໝເຮົາເປັນລະເດັກລະອ່ອນ ເປັນໜຸ່ມເປັນສາວເນຍ ກໍຮຽນແຕ່ເນີ ມັນຕຶມມີເງິນມີທອງ ມີເວລາຮຽນເລີຍນະ ມັນລຳບາກ ມັນຂຳໃຈ. ມາຮຽນນີ້ມັນແລ້ວມັນຫຼອດ ໄດ້ສວມຊຸດຄຸຍ ຈົບປະລິນຍາ ເພິ່ນຮ້ອງວ່າເປັນບັນດິດ ເພິ່ນວ່າພູມໃຈຂະໜາດນະ ມາເອົາຫຍັງ ເພິ່ນວ່ານະ ນີ້ແມ່ກໍທຳໄດ້ເນາະ ອີ່ພໍ່ກໍທຳໄດ້ເນາະ ນີ້ນະ ເພິ່ນກໍພາກພຽນຂອງເພິ່ນນະ. ກໍອັນນີ້ເພິ່ນຮ້ອງວ່າ ການສຶກສານັ້ນບໍ່ມີວັນສິ້ນສຸດນະ ອາຍຸເທົ່າໃດກໍສາມາດທີ່ຈະສຶກສາຮຽນຮູ້ໄດ້. ແລ້ວກໍມະຫາວິທະຍາໄລສົງ ມຈຣ ເນີ້ຍ ເພິ່ນກໍເປີດໂອກາດໃຫ້ທຸກເພດທຸກໄວເຂົ້າໄປສຶກສາ ບໍ່ຈຳກັດອາຍຸໂດຍນະ ມີຄວາມພ້ອມ ມີຄວາມສະດວກ ແລະ ມີໃຈຮັກ ກໍສາມາດທີ່ຈະເຂົ້າໄປຮຽນຮູ້ໄດ້. ອັນນີ້ກໍຖືໂອກາດໄດ້ປະຊາສຳພັນເນາະ ສະຖານເນາະ ບໍ່ວ່າຈະເປັນອັນ ປວ ເພິ່ນຮ້ອງໃບ ຫຼັກສູດ ລະດັບປະກາສະນີຍະບັດ. ປະກາສະນີຍະບັດກໍຮຽນ 1 ປີເນາະ. ຈົບແລ້ວ ບາງຄົນທີ່ເພິ່ນບໍ່ໄດ້ຈົບ ມ.6 ບໍ່ໄດ້ຈົບ ປວສ ມານີ້ ເພິ່ນກໍຢາກທີ່ຈະເຂົ້າມາຮຽນໃນລະດັບປະລິນຍາຕີ ມັນບໍ່ໄດ້ ເພິ່ນກໍຕ້ອງມາຮຽນລະດັບປະກາສະນີຍະບັດກ່ອນ 1 ປີ. ພໍປີຕໍ່ໄປກໍຂຶ້ນຮຽນ ປ.ຕີ ໄດ້ເລີຍ ຮຽນ 3 ປີເທົ່ານັ້ນນະ ປ.ຕີ ນີ້ນະ ເຖິງຫຼັກສູດລັດຖະສາດບັນດິດ ແລ້ວກໍພຸດທະສາດບັນດິດ ສອງຫຼັກສູດໂດຍ ແລ້ວກໍແຫມຍົກລະດັບຂຶ້ນໄປແຫມ ກໍຄືລັດຖະສາດມະຫາບັນດິດ ພຸດທະສາດມະຫາບັນດິດ ກໍຄືລະດັບປະລິນຍາໂທເນາະ. ດັ່ງນັ້ນເນຍ ສັດທາຄົນໃດນະ ລູກຫຼານ ທຸກພະສົງອົງເນນ ຢູ່ໄກ ມີໂອກາດໄດ້ແນະນຳ ໄດ້ບອກກ່າວເນາະ ວ່າວິທະຍາໄລສົງນະຄອນລຳປາງນັ້ນ ເພິ່ນໄດ້ເປີດໂອກາດໃຫ້ທຸກຄົນ ທຸກເພດທຸກໄວ ເຂົ້າໄປສຶກສາເລົ່າຮຽນໄດ້ນະ ບໍ່ຈຳກັດ. ແລ້ວກໍຮຽນແຄ່ 2 ວັນ ແຕ່ວັນຄ່ຳນະ ກໍຮຽນໄດ້ເຕັມທີ່ເຕັມກຳລັງເໝືອນກັນ ວັນຄ່ຳນີ້ນະ. ອັນນີ້ໄດ້ບອກສັດທາ ແລ້ວກໍຕົງນີ້ວັນທີ 23 ເປັນວັນອາທິດເນາະ ກໍມີງານສະຫຼອງປະລິນຍາບັດໃຫ້ກັບເຫຼົ່າບັນດິດທີ່ເພິ່ນເພິ່ງຈົບໄປ ປີນີ້ລຸ້ນທີ 70 ນະ. ແລ້ວກໍຊິໂອກາດໄດ້ຝຶກຊ້ອມກັນດ້ວຍ ຂອງທຸກນີ້ນະ ກໍຖືວ່າເປັນການສະແດງຄວາມຍິນດີ. ວັດອຸທຸມພອນກໍມີສອງຕົນ ທ່ານນາລາທິເບດ ກໍຄືທ່ານເບັນ ແລ້ວກໍທ່ານກฤษດາ ກໍຄືທ່ານຢັດ ກໍໄປຮັບເໝືອນກັນວັນພຸກນີ້ນະ ຈົບໄປຮັບໃນສ່ວນຂອງປະລິນຍາຕີ ແລ້ວປີໜ້າສອງທ່ານນີ້ກໍຮັບແຫມ ຮັບໃນສ່ວນຂອງປະລິນຍາໂທ ເພາະເພິ່ນຮຽນຕໍ່ເນື່ອງອີກນະເນາະ. ກໍອັນນີ້ກໍໄປສະແດງຄວາມຍິນດີກັນ ໄດ້ຊາບວ່າສັດທາຈາກບ້ານຕາເດື່ອກໍໄປກັນຫຼາຍຢູ່ນະ ເທົ່າທີ່ໄດ້ຍິນນີ້ນະ. ເອົາສະດວກວ່ານະ ເໝືອນທີ່ພະອາຈານວ່າ ທຸກຢ່າງທຸກງານນະ ວ່າເອົາສະດວກວ່າ ຖ້າພ້ອມກໍໄປ ຖ້າບໍ່ພ້ອມກໍບໍ່ເປັນຫຍັງນະ ຢູ່ບ້ານກໍໄດ້ ຫຍັງກໍໄດ້ນະ ຢູ່ໃກ້ໆກັນ ມາສະແດງຄວາມຍິນດີ ເອີ້ນເອີຍກັນເນາະ ດີໃຈດ້ວຍເນີ ອີກກໍຊື່ນໃຈແລ້ວເນາະ ເຮົາໄດ້ປັບອີກ. ແລ້ວອູ້ຕໍ່ເລື່ອງທີ່ຕະວາ ຕະວາເນຍ ພະອາຈານອູ້ເຖິງເລື່ອງຫຍັງ? ເອົາເລື່ອງທີ່ມາຈາກຫຍັງສັດທາ? ເອົາມາຈາກຮູບທີ່ເປັນແບັກກຣາວ ທີ່ເປັນສາກຫຼັງນະ ກໍຄືສາລະນາດ ສະຖານທີ່ພຸດທະເຈົ້າຊົງສະແດງປະຖົມມະເທສະນານະ ພະອາຈານກໍເພິ່ງໄປມາສົດໆຮ້ອນໆ ແລ້ວກໍເລີຍເກັບພາບເຫຼົ່ານີ້ມາໃຫ້ສັດທາໄດ້ຮູ້ໄດ້ຫັນວ່າ ໃນເບື້ອງຫຼັງທີ່ສັດທາຫັນເນຍ ມັນມີຄວາມສຳຄັນກ່ຽວຂ້ອງກັບພະພຸດທະເຈົ້າຈັ່ງໃດນະ. ນັ້ນໄດ້ບອກໄປແລ້ວວ່າ ທຳເມກະສະທູບ ເປັນສະທູບແຫ່ງການເຫັນທຳຂອງພະອັນຍາໂກນທັນຍະ ຈຶ່ງໄດ້ຊື່ວ່າທຳເມກະສະທູບນະ. ແລ້ວກໍລຽງລຳດັບໄປ ທີ່ໄດ້ອູ້ຕະວາວ່າ ພຸດທະເຈົ້າໄດ້ຊົງແນະນຳວ່າ ທາງສຸດໂຕ່ງສອງທາງນັ້ນຄວນຫຼີກລ່ຽງ ກໍຄືຕຶງເກີນໄປ ແລ້ວກໍຢ່ອນເກີນໄປ ແລ້ວຫັນມາປະພຶດປະຕິບັດທາງສາຍກາງ ບໍ່ຕຶງເກີນໄປ ບໍ່ຢ່ອນເກີນໄປ ພໍດີ ພໍດີເໝາະສົມນີ້ນະ. ແລ້ວກໍເລີ່ມຕົ້ນດ້ວຍຫຍັງ ຕົວວ່າສຳມາທິດຖິເນາະ. ຕົວທີ່ເລີ່ມດ້ວຍສຳມາທິດຖິ ສຳມາສັງກັບປະ ວາຈາ ກຳມັນຕະ ອາຊີວະ ວາຍາມະ ສຳມາສະຕິ ສຳມາສະມາທິ ໃນທັງແປດອົງປະກອບເນີ້ຍ ຖືວ່າເປັນຫົນທາງທີ່ຈະນຳໄປສູ່ຄວາມຫຼຸດພົ້ນໄດ້. ພົ້ນຈາກຫຍັງ? ພຸດທະເຈົ້າຊົງສະແດງທຳໄປໂດຍລຳດັບແທ້ໆນະ ສັດທານະ. ເພິ່ນຮ້ອງວ່າ ລຸ່ມລຶກໄປໂດຍລຳດັບນະ ລຸ່ມລຶກໄປໂດຍລຳດັບ ໂດຍລຳດັບ. ເພາະພະອົງຊົງຕັດໃຫ້ເດີນທາງທາງສາຍກາງນັ້ນ ເພື່ອທີ່ຈະ ທີ່ອູ້ເຖິງ ໃນເລື່ອງຂອງຕົວສຳມາທິດຖິນີ້ນະ ຕົວເຂົາໄປເຫັນເນີ້ຍ ວ່າເຫັນແບບໃດ ເຖິງຈະຮ້ອງວ່າເປັນການມີຄວາມເຫັນທີ່ຖືກຕ້ອງໄດ້. ແລ້ວພະພຸດທະເຈົ້າກໍຕັດເປັນລຳດັບໄປວ່າ ເທີທັງຫຼາຍ ຄ ຄົນເຮົາເນີ້ຍ ທີ່ເກີດມາທຸກຄົນນີ້ນະ ລ້ວນແລ້ວແຕ່ປະສົບຄວາມທຸກທັງສິ້ນ. ພະພຸດທະເຈົ້າກຳລັງມອງໄປຫາເຫດທີ່ເທີເປັນຢູ່ຂະນະນີ້ນີ້ວ່າ ມອງໄປຫາຜົນຂະນະນີ້ວ່າ ເທີທັງຫຼາຍ ມະນຸດທັງຫຼາຍ ວຽນວ່າຍຕາຍເກີດເນີ້ຍ ຄິດວ່າມັນມີສຸກ ຫຼືວ່າມັນມີທຸກ? ພະພຸດທະເຈົ້າກໍຖາມແບບ ມັນມີສຸກ ຫຼືວ່າມັນມີທຸກ? ໂດຍຄົນທົ່ວໄປເນີ້ຍ ກໍຈະມັກເຂົ້າໃຈຢູ່ສະເໝີເນາະ ສັດທາເນາະ ວ່າໂດຍປົກກະຕິເນີ້ຍ ຄົນເຮົາຈະມີຄວາມສຸກເນີ້ຍ ຫຼາຍຄົນຈະຄິດຈະອັນ ແຕ່ພະພຸດທະເຈົ້າວ່າ ຄຶດດີໆນະ ຄຶດດີໆນະ ແລ້ວກໍຊົງສະແດງໄປໂດຍລຳດັບວ່າ ຊາຕິປິທຸກຂາ ຊະລາປິທຸກຂາ ມະລະນຳປິທຸກຂັງ ໂສກະປະລິເທວະທຸກຂະໂທມະນັດສຸປາຍາສາປິທຸກຂາ ອັບປິເຍຫິສຳປະໂຍໂຄທຸກໂຂ ປິເຍຫິວິບປະໂຍໂຄທຸກໂຂ ຍັມປິດສັງນະລະພະຕິ ຕຳປິທຸກຂັງ ແລ້ວກໍມາສະຫຼຸບວ່າ ສັງຄິດເຕນະ ປັນຈຸປາທານະຂັນທາທຸກຂາ. ໃນພະທຳມະເທສະນາວັກນີ້ເນີ້ຍ ພຸດທະເຈົ້າ ຄືພະປັນຈະວັກຄີ ຫຼື ຄືເຮົາທັງຫຼາຍໄດ້ເຂົ້າໃຈວ່າ ຕົວຊາຕິປິທຸກຂາ ແມ້ຄວາມເກີດກໍເປັນທຸກ. ທຸກຈັ່ງໃດ? ຄວາມເກີດເປັນທຸກເນີ້ຍ ເປັນເຫດ ເປັນບໍ່ເກີດທີ່ນຳໄປສູ່ຊະລາ ຄືຄວາມແກ່ ແລ້ວພະພຸດທະເຈົ້າກໍຕັດດ້ວຍວ່າ ຊະລາປິທຸກຂາ ແມ້ແຕ່ຄວາມຊະລາພາບກໍເປັນທຸກ. ແລ້ວພໍຊະລາພາບຍັງບໍ່ເສຍຊີວິດເຕຍ ກໍສຸດທ້າຍຈະໜີບໍ່ພົ້ນໄປສູ່ມະລະນຳປິທຸກຂັງ ຕາຍກໍເປັນທຸກ. ຊົງຍ່ອຍໄປແຮມວ່າ ຄວາມເສົ້າໂສກເສຍໃຈ ຄວາມຮ່ຳໄຮລຳພັນ ທຸກກາຍທຸກໃຈ ຄວາມແຫ້ງຜາກແຫ້ງໃຈ ກໍເປັນທຸກ. ປະສົບກັບສິ່ງທີ່ເຮົາບໍ່ຕ້ອງການ ກໍເປັນທຸກ. ພລັດພາກຈາກສິ່ງທີ່ເຮົາຮັກ ຄົນທີ່ເຮົາຮັກ ກໍເປັນທຸກ. ຢາກໄດ້ສິ່ງໃດແລ້ວບໍ່ໄດ້ສິ່ງນັ້ນ ກໍເປັນທຸກ. ອ້າວ ໃນຊີວິດຂອງເຮົາມັນມີທີ່ອີ່ຫຼືໄມ່? ມອງເຫັນຜົນທີ່ມັນເກີດຂຶ້ນກ່ອນ ວ່າການເກີດເປັນທຸກ ແກ່ເປັນທຸກ ເຈັບເປັນທຸກ ຕາຍເປັນທຸກ. ມັນຈະມີສັກກີ່ຄົນເນາະ ທີ່ໄປເຂົ້າໃຈຕົວຄວາມຈິງທີ່ມັນປາກົດຂຶ້ນຊັດໆ ທີ່ອີ່ເນີ້ຍ ວ່າການວຽນວ່າຍຕາຍເກີດ ຊຶ່ງມາປະເຮົາເນີ້ຍ ເກີດແກ່ເຈັບຕາຍ ເກີດແກ່ເຈັບຕາຍ ເກີດເຈັບຕາຍ ແລະ ໃນຊ່ວງຂອງເກີດແກ່ເຈັບຕາຍ ສິ່ງທີ່ອັນແຊກເຂົ້າມາ ມີເຂົ້າມາຢູ່ສະເໝີ ຊຶ່ງມັນມີແຕ່ເປັນທຸກທັງສິ້ນ. ພໍເກີດມາເມື່ອໃດ ຄວາມແກ່ມັນເກີດຂຶ້ນເມື່ອນັ້ນ. ຄວາມແກ່ມັນຈະໄປສຸກຈັ່ງໃດ? ຊະລາພາບ. ເວລາເຮົາຫັນຄົນເຖົ້າຄົນແກ່ເນາະ ຍາມໜຸ່ມຍາມສາວລົ້ນມ້ວນ ພໍອາຍຸໜັກຂຶ້ນໜັກຂຶ້ນ ຖືກຊະລາເຂົ້າຄອບງຳ ເດີນແຊະ ແຊະ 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 ສືບເທົ້າສືບຕີນໄປ ຕາກໍບໍ່ເຫັນຊັດ ໄມ້ເທົ້າກໍຕ້ອງຖື ເພາະວ່າບໍ່ສາມາດທີ່ຈະຢືນລຳພັງໄດ້ ແລະ ບາງຄົນເນີ້ຍ ມີໂລກໄພໄຂ້ເຈັບເຂົ້າບຽດບຽນ ຫ້ຳຫັນປະຫັດປະຫານ ແລ້ວມັນສຸກທາງໃດອໍ? ເປັນປ່ວຍເປັນໄຂ້ເປັນຫຍັງກໍຊ່າງເຖາະ ເປັນໂລກໜັກໂລກເບົາໂລກຫຍັງກໍຊ່າງເຖາະ ມັນຈຶ່ງຈະສະບາຍ ມັນເປັນທຸກນະ ເວລາເຮົາເຈັບໄຂ້ໄດ້ປ່ວຍເນີ້ຍ. ພໍອັນຍາຢາກກິນນະ ຢາກກິນກໍບໍ່ໄດ້ກິນ ຢາກແອ່ວກໍບໍ່ໄດ້ແອ່ວ ຢາກອາບນ້ຳເຢັນໆສະບາຍກໍບໍ່ໄດ້ອາບ ເພາະວ່າຫຍັງ? ໂລກໄພມັນລຸມເລົ້າ. ພໍໂລກໄພມັນລຸມເລົ້າແລ້ວນີ້ ສັດທາ ມັນເອົາຫຍັງລະ ມອງບໍ່ຫັນຫຍັງລະ ມອງທາງໜ້າກໍມືດທຶ້ມນະ. ອັນນີ້ສຳລັບຄົນທີ່ບໍ່ໄດ້ຕຽມຕົວ ມັນມີຊີວິດແບບວ້າເວ ຍາມເປັນໜຸ່ມເປັນສາວ ຍາມມີກຳລັງຢູ່ບໍ່ສົນໃຈ ສວດມົນກໍບໍ່ສົນໃຈ ວັດວາບໍ່ສົນໃຈ ບຸນກໍບໍ່ເຄີຍທຳ ນີ້ນະ. ໂອ້ ໂດຍສຸດທ້າຍແລ້ວມັນໄປສູ່ຄວາມວ້າເວ. ຈະໄດ້ເຖິງວ້າເວ ໂດຍສະພາບຈິດຂອງຄົນເນີ້ຍ ພໍໄປເຖິງຈຸດຈຸດໜຶ່ງ ມັນເໝືອນລອຍເຄວ້ງຢູ່ກາງແມ່ນ້ຳ ຈະຫາຕອກສັກເສັ້ນ ຈະຫາຟຽງສັກມັດ ມາພະຍຸງເຮົາບໍ່ມີລະ. ຫຼຽວຊ້າຍກໍມີ ຂວາກໍມີ ໜ້າກໍມີ ຫຼັງກໍມີ ບໍ່ມີສັກຢ່າງ. ແລ້ວຈະເອົາຫຍັງເປັນທີ່ຈັງທີ່ເພິ່ງ ເພາະບໍ່ເຄີຍທຳຫຍັງໄວ້ເລີຍ. ແລ້ວກໍໂລກໄພກໍບຽດບຽນຕິກໆອະ ຄວາມຊະລາກໍບຽດບຽນຕິກໆອະນະ. ພະຍາອັນກໍ ພະຍາທິປິຕິຂວານີ້ນະ ກໍຄືໂລກໄພໄຂ້ເຈັບກໍບຽດບຽນຢູ່ສະເໝີໆ ຈົນທີ່ສຸດ ຈະຍືດຈະໄດ້ກະຈ່າງເຕີ ໄປສູ່ຄວາມຕາຍ. ຄວາມຕາຍມີຄວາມສຸກແນ່ນອນ ເພາະວ່າມັນທຸກທົນທໍລະມານ ກະເຊືອກກະສົນທຸລົນທຸລາຍຂະໜາດໜັກເລີຍ ຈົນທົນບໍ່ໄຫວນັ້ນນະ ສັດທາ. ຫຼາຍຄົນທີ່ເຄີຍດູແລພໍ່ດູແລແມ່ ປູ່ຍ່າຕາຍາຍ ຫຼືລູກຫຼານຕາມໃຜກໍຊ່າງເຕີ ເພິ່ນຮ້ອງວ່າຕາຍໃນອ້ອມກອດນີ້ນະ ເຮົາຈະຫັນຄວາມທຸກທົນທໍລະມານອັນເກີດຈາກຄວາມຕາຍເຂົ້າມາບຽດບຽນ. ເວລາເຮົາອູຈີອີ ກຶດຈີອີເນີ້ຍ ພະອາຈານໄດ້ບອກສັດທາຢູ່ສະເໝີເນາະວ່າ ບໍ່ຈຳເປັນຈະໄປເດີນທາງອ້ອມ ເດີນທາງຊື່ໆ ເດີນທາງຕົງໆ ບໍ່ຕ້ອງໄປອ້ອມຫຍັງໄກອະນະ. ເຂົ້າໃຈໃຫ້ມັນຊື່ໆເຮຍ ເຂົ້າໃຈໃຫ້ມັນຕົງໆເຮຍ ມັນກໍຈະໄປໃນລະທີນີ້ ມັນບໍ່ກົດບໍ່ງໍລະ. ເມື່ອເຮົາໄປເຂົ້າໃຈຈີເອຍນະ ແລ້ວນອກຈາກນັ້ນ ສິ່ງທີ່ເຮົາຈະຕ້ອງເຈີຫຍັງ? ຄວາມໂສກເສົ້າລຳພັນມີກໍມີ, ຄຮ່ຳຄຣວນມີກໍມີ, ທຸກກາຍມີກໍມີ, ຕຣອມໃຈມີກໍມີ, ຊີວິດທີ່ບໍ່ຊຸ່ມຊ່ຳ ມີແຕ່ແຫ້ງຜາກ ໂຫຍຫາ ຫິວຢູ່ຕະຫຼອດມີກໍມີ. ປະສົບກັບສິ່ງທີ່ເຮົາບໍ່ຊອບ, ຄົນບໍ່ຊອບ, ຄົນມັນຈັງ, ຄົນບໍ່ຊອບ, ເຮົາຈະນຳປະກໍປະ, ເປັນສຸກກໍເປັນທຸກໆ. ເຮົາຈະເລືອກໄດ້ກໍວ່າ ເຮົາຈະປະສະເພາະຄົນທີ່ເຮົາຮັກ, ເຮົາຈະປະສະເພາະສິ່ງທີ່ເຮົາຕ້ອງການໄດ້ກໍມັນຈະໄດ້. ແລ້ວຕໍ່ໃຫ້ມັນມີເນາະ, ຕໍ່ໃຫ້ມັນມີຄົນທີ່ເຮົາຮັກ, ສິ່ງທີ່ເຮົາຊອບ, ມັນມີກັບເຮົານະ, ສິ່ງທີ່ຕາມມາຄືຫຍັງ? ວິປະໂຍໂຄ ຄືການວິປະໂຍກ, ພລັດພາກຈາກສິ່ງທີ່ເປັນທີ່ຮັກແນ່ໆ. ຖ້າໃຈໄປຕິດຊ້ຳຮ້າຍ, ໄປຫ່ວງຫາອາໄລອາວອນຊ້ຳຮ້າຍ, ແລ້ວຍ້ຳປອດເດີນະ, ພະອົງກໍຊົງພັນນາວ່າ ຢາກໄດ້ສິ່ງໃດ ແລະ ບໍ່ໄດ້ສິ່ງນັ້ນ, ເສຍໃຈ, ນ້ອຍໃຈ, ຕຣອມໃຈ, ທຸກໃຈ, ທຸກແນ່ນອນ. ແລະ ໂດຍທີ່ສຸດຄືຫຍັງ? ສັງຄິດເຕນະ ປັນຈຸປາທານະຂັນທາທຸກຂາ. ໂດຍສະຫຼຸບແລ້ວ ການເຂົ້າໄປຍຶດໝັ້ນຖືໝັ້ນໃນຮູບ ເວທະນາ ສັນຍາ ສັງຂານ ແລະ ວິນຍານນັ້ນ ເປັນຄວາມທຸກຢ່າງແທ້ຈິງ. ເຮົາຈະຫັນວ່າ ພະພຸດທະເຈົ້າພະອົງໄດ້ຊົງສະແດງທຳຕີຍົກໃນເລື່ອງຂອງຜົນ ຄືຄວາມທຸກເນີ້ຍ ໃຫ້ເຫັນພາບວ່າມັນເປັນແບບນີ້ແທ້ໆນາ, ມັນຈະເປັນຢ່າງອື່ນບໍ່ໄດ້ນາ, ມັນເປັນແທ້ນາ ເນີ້ຍ. ແລະ ນອກຈາກນັ້ນ ກໍຍັງມີທຸກໂດຍທົ່ວໄປເນີ້ຍ ທີ່ບອກວ່າຕະກີ້ເນີ້ຍ ຊາຕິປິທຸກຂາ ເກີດມາແລ້ວເນີ້ຍ ກໍ່ໃຫ້ເກີດຄວາມທຸກໄດ້ຢ່າງໃດນະ? ມີຫຍັງພ້ອງ? ເພິ່ນວ່າເຖິງ 10 ຢ່າງກ່ອນ ສັດທາ. ມີສະພາວະທຸກ, ຊຶ່ງເປັນທຸກປະຈຳສັງຂານ. ອັນນີ້ວ່າໄປຕະກຽດນະ ຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ ອັນນີ້ເປັນສະພາວະທຸກ. ເກີດມາບໍ່ໄດ້ແກ່ ມີແນ່ໆ ເຈັບມີແນ່ໆ ຕາຍມີແນ່ໆ ເປັນສຸກເປັນທຸກ ເປັນທຸກ. ພໍກໍ ມັນໜ້າຈະພໍແລ້ວນະ ໃຊ່ ປະກິນນະກະທຸກ ທຸກຈອນ. ໄອ້ຕົວທຸກຈອນນີ້ ສັດທານະ ມັນມາເປັນໄລຍະໄລຍະ ເປັນເບ້ຍໃບໄລ່ທາງ ຄືທຸກອັນເກີດຈາກທີ່ມັນເກີດຂຶ້ນເປັນຄັ້ງເປັນຄາວ. ຄວາມເສົ້າໂສກມັນກໍມາເປັນໄລຍະໄລຍະ ຄວາມຄລ່ຳຄຣວນກໍມາເປັນໄລຍະໄລຍະ ທຸກກາຍທຸກໃຈ ຄັບແຄ້ນໃຈ ເສຍໃຈ ນ້ອຍໃຈ ອຶດອັດໃຈ ລະອາໃຈ. ເຫຼົ່ານີ້ມັນບໍ່ໄດ້ຢູ່ປະຈຳ ແຕ່ມັນມາເປັນໄລຍະ ໄລຍະສັ້ນ ຫຼື ໄລຍະຍາວ ກໍຂຶ້ນຢູ່ກັບຜູ້ນັ້ນເນຍ ໄດ້ຝຶກມີຄວາມເຂົ້າໃຈໃນຕົວສັດຈະທຳ ຄວາມຈິງຂອງຊີວິດມາກນ້ອຍແຄ່ໄຫນ. ຄົນຍິ່ງບໍ່ເຂົ້າໃຈຄວາມຈິງ ໂອກາດທີ່ຈະໄປອົມທຸກ ມີຄວາມທຸກເມີນກວ່າຄົນອື່ນມີແນ່ນອນ ຂ້າມພົບຂ້າມຊາດແນ່ນອນ. ແລ້ວຖ້າຄົນທີ່ໄດ້ຝຶກຝົນພັດທະນາຕົວສະຕິປັນຍາ ສະຕິສຳປະຊັນຍະ ກໍ່ໃຫ້ເກີດປັນຍາແລ້ວເນຍ ໜີພົ້ນກໍບໍ່ຊິພົ້ນນະ. ເອົາຄວາມໂສກ ຄວາມຮ່ຳໄຮ້ລຳພັນ ຄວາມທຸກກາຍທຸກໃຈ ຄວາມຄັບແຄ້ນໃຈນີ້ ມັນຊິພົ້ນນະ ແຕ່ມັນຈະຢູ່ໄດ້ບໍ່ເມີນ ເພາະໄປເຂົ້າໃຈ ເໝືອນອູ້ກັບຫຼາຍໆຄົນນະ ຢ່າງແມ່ພິມບອກວ່າ ບາດດຽວນີ້ເນຍ ມັນມີຢູ່ນະ ມັນມີກຳ ມັນຊິມີເມີນ ກຳດຽວກໍຫາຍ ກຳດຽວກໍຫາຍ. ນັ້ນສະແດງວ່າເຮົາເນຍມີກຳລັງແຫ່ງສະຕິປັນຍາແຂງແຮງກວ່າ. ບໍ່ໃຊ່ເຮົາເອົາຊະນະມັນໄດ້ນະ ແຕ່ເຮົາໄປຮູ້ເທົ່າທັນມັນ. ເຮົາຮູ້ເທົ່າທັນມັນໂດຍທຳມະຊາດ ມັນກໍຈະຢູ່ເມີນ. ຄວາມເປັນຈິງມັນເກີດມັນດັບມັນກໍ ແຕ່ວ່າຄົນ ສຳລັບບາງຄົນທີ່ເພິ່ນບໍ່ໄດ້ຝຶກຝົນມາ ບໍ່ໄດ້ຝຶກໃນເລື່ອງຂອງສະຕິປັນຍາມາເນຍ ກໍຍາກນະທີ່ຈະສະຫຼັດຄວາມເສົ້າໂສກ ຄວາມຮ່ຳໄຮ້ລຳພັນ ຄວາມທຸກກາຍທຸກໃຈ ຄວາມຄັບແຄ້ນໃຈອອກໄປໄດ້. ມີກໍມີ. ອັນນີ້ພະພຸດທະເຈົ້າກຳລັງຕັດເຖິງຜົນທີ່ກຳລັງປະສົບຢູ່ ກໍຄືຄວາມທຸກ. ປໍກໍປໍ ນິພັດທະທຸກ ທຸກເນືອງນິດ ທຸກປະຈຳ ທຸກເນືອງນິດ ທຸກປະຈຳ ມາບໍ່ຂາດໄລຍະເລີຍ. ມີຫຍັງພ້ອມ? ຕຶງໜາວ ຕຶງຮ້ອນ ຕຶງຫິວ ຕຶງກະຫາຍ ຕຶງປວດອຸດຈາລະ ຕຶງປວດປັດສະວະ ອັນນີ້ປະຈຳແນ່ນອນ. ໜ້າຮ້ອນກໍຮ້ອນ ໜ້າໜາວກໍໜາວ ບໍ່ໄດ້ກິນກໍຫິວ ຂາດນ້ຳກໍກະຫາຍນ້ຳ ກິນເຂົ້າໄປແລ້ວ ດື່ມເຂົ້າໄປແລ້ວກໍປວດອຸດຈາລະປັດສະວະຖ່າຍອອກມາ. ເພິ່ນຮ້ອງວ່າເປັນນິພັດທະທຸກ ທຸກປະຈຳ ທຸກປະຈຳ ມາປະຈຳ ມີປະຈຳ. ສາມອັນນີ້ນະ ຈະປໍກາ ໃຊ່ເຕຍ. ມີແຫມ ພະຍາທິທຸກ ທຸກອັນເກີດຈາກໂລກໄພໄຂ້ເຈັບຕ່າງໆ ໂລກສາລະພັດ ບໍ່ວ່າຈະເປັນໂລກໜັກ ໂລກເບົາ ໂລກເປັນເມີນບໍ່ເມີນ ຈະໃດກໍຊ່າງເຕີ ຊ່ວງທີ່ເປັນພະຍາທິ ຊ່ວງທີ່ເປັນໂລກໄພໄຂ້ເຈັບບໍ່ສະບາຍນີ້ນະ ບໍ່ມີໃຜບອກລະວ່າມັນເປັນຄວາມສຸກ ບໍ່ມີໃຜເນຍໃຝ່ຝັນ. ອາຫານທີ່ເຄີຍຫອມໆລຳໆ ກິນບໍ່ໄດ້ລະ ສະແຫຼງອຽນ ຈາງປາກເຈີະເລີະນີ້ນະ ເຄີຍອາບນ້ຳອາບໜອງ ກໍເຢັນສະບາຍບໍ່ໄດ້ ແຕະນ້ຳສັ່ນສະທ້ານ ໜາວໄປທັງຕົວຫະ ໃຜໄປແອ່ວໄປແຫວງໄປໂນ້ນມ່ວນນັ້ນສັນເລົ້າໄດ້ກໍບໍ່ໄດ້ ບໍ່ໄດ້ແລ້ວ. ເພາະຫຍັງ? ເພາະວ່າໂລກໄພເຂົາບຽດບຽນ ຈະມ່ວນຈະງັນເໝືອນແຕ່ເກົ່າບໍ່ໄດ້ລະ. ອັນນີ້ເພິ່ນຮ້ອງວ່າເປັນພະຍາທິທຸກ ທຸກອັນເກີດຈາກໂລກໄພໄຂ້ເຈັບເຂົ້າມາບຽດບຽນ. ເປົາກໍ ເປົາເທື່ອ ສັນຕາປະທຸກ ອັນນີ້ເພາະອັນເກີດຈາກຊາດນະ ອັນເກີດຈາກຄວາມໂກດ ອັນເກີດຈາກອັນການເກີດນະ ທີ່ພະພຸດທະເຈົ້າຕັດວ່າ ຊາຕິປິທຸກຂາ ແມ້ຄວາມເກີດກໍເປັນທຸກເນີ້ຍ. ທຸກເກີດຈາກຫຍັງ? ເກີດຈາກຖືກກິເລດເຂົ້າແຜດເຜົາ ຄືໃຈມັນເຮົ່າຮ້ອນ ມີຫຍັງພ້ອງ? ມີລາຄະ ມີໂລພະ ມີໂທສະ ມີໂມຫະ ມາແນ່ນອນ. ສັນຕາປະທຸກເຂົາບີບຄັ້ນ ເຮົາປຸຖຸຊົນເນີ້ຍ ມາບ່ອຍ ມາຖີ່ ແຕ່ຢ່າງທີ່ອູ້ຕະກີ້ວ່າ ກໍຂຶ້ນຢູ່ກັບບາງຄົນ ບາງຄົນກໍເປັນກຳດຽວ ບາງຄົນກໍເປັນເມີນ ຢ່າງວ່ານະ ໂຄດເມີນ ຄົນໂຄດກຳດຽວ ບາງຄົນກໍເສີຍໆ. ໄອ້ຄຳວ່າເສີຍໆໄດ້ເນີ້ຍ ພະອະລະຫັນເພິ່ນທຳໄດ້ ເສີຍໆນະ ບໍ່ວ່າຕົວຄວາມໂລບ ຄວາມໂກດ ຄວາມຫຼົງ ບໍ່ຮູ້ວ່າຈະໄປໂລບໄປເພື່ອຫຍັງ ໂກດໄປເພື່ອຫຍັງ ຫຼົງນີ້ມີແນ່ນອນ ເພາະເພິ່ນຮ້ອງວ່າເປັນອັນຜູ້ບັນລຸວິປັດສະນາຍານ ມີຄວາມຮູ້ ມີຄວາມເຂົ້າໃຈຢ່າງກະຈ່າງແຈ້ງເດັ່ນຊັດແລ້ວ ມີຫຍັງທີ່ຈະຍະໃຫ້ເພິ່ນຫຼົງແຮມ ມີລັກສະນະ ມີແນ່ນອນ. ທີ່ອູ້ເຖິງເນີ້ຍ ກັບມາພໍ້ຕົວເຮົາວ່າ ຂະນະນີ້ເຮົາຖືກຄວາມໂລບ ຄວາມໂກດ ຄວາມຫຼົງເຂົ້າແຜດເຜົາໃຈເຮົາຫຼືໄມ່? ຫັນຄົນອື່ນໄດ້ດີທີ່ມັນໄດ້ ມາດຶງນອກໆຢູ່ໃນໃຈນະ ກັດກອນໃຈ ຮ້ອນຮົນໃຈ ເຜົາໃຈຕົວເກົ່າຫັ້ນນະ ເປັນຄວາມໂລບນະ ໃຜໄດ້ໃຜມີໃຜຫຍັງ ສະຫຼຸບແລ້ວ ສັດທາກໍໄປພໍ້ກັນ ຈັ່ງວ່າຄົນມີຄົນຈົນ ຄົນຫຍັງ ສຸດທ້າຍ ຖິ້ງໝົດ ບໍ່ເຫຼືອໃຍສັກຢ່າງ. ຊັບສົມບັດກໍບໍ່ຈະເຫຼືອໃຍເຮົາ ເຮົາກໍບໍ່ຈະເຫຼືອໃຍຊັບສົມບັດນະ ຕາຍບໍ່ມີໃຜເຫຼືອໃຍໃຜອະ ແຍກທາງກັນໄປ ຕ່າງຄົນຕ່າງໄປ ໂຄດຊ້ຳຮ້າຍ ບາງຄົນໂຄດເມີນ ຈັງເມີນ ແຄ້ນເມີນ ພະຍາບາດເມີນ ຈີອີເນີ້ຍ ມັນເໝືອນກັບວ່າເຮົາບໍ່ໄດ້ຝຶກຝົນຫຍັງມັນເລີຍ ເຮົາບໍ່ໄດ້ເຂົ້າໃຈຫຍັງເລີຍ ຈັງຄົນນັ້ນ ຈັງຄົນນີ້ ໝັ່ນໄສ້ຄົນນັ້ນ ໝັ່ນໄສ້ຄົນນີ້ ແລ້ວເຮົາຈະມີຄວາມສຸກກີ່ໂມງ? ເຮົາຈະມີຄວາມປອດໂປ່ງໂລ່ງໃຈເມື່ອໃດ? ອູ້ຢູ່ສະເໝີເນາະວ່າ ເວລາຂອງເຮົາເນີ້ຍມັນເຫຼືອໜ້ອຍໆໆໆລົງໄປຕິກໆ ຈະມົວເສຍເວລາມາໂລບ ມາໂກດ ມາຫຼົງເພື່ອຫຍັງ? ໄດ້ແລ້ວ ແຕ່ຢ່າລືມນະ ຕຶງໂລບ ຕຶງໂກດ ຕຶງຫຼົງເຫຼົ່ານີ້ເນີ້ຍ ມັນເປັນຄວາມທຸກ ມັນບໍ່ໃຊ່ຄວາມສຸກແນ່ໆເລີຍ. ບໍ່ກໍໃຊ່ເທື່ອ ອັນເກີດຈາກຊາຕິປິນີ້ນະ. ສິ່ງທີ່ຕ້ອງເຈີຄືຫຍັງ? ວິບາກະທຸກ ວິບາກທຸກອະ ທຸກອັນເກີດຈາກຜົນຂອງກຳເກົ່າ ຕາມເຜົາ ຕາມລັງຄວານ ຕາມລາເວ. ອັນນີ້ມັນຊິໂທດໃຜໄດ້ອະ? ເພາະເຮົາເປັນຜູ້ສ້າງ ເຮົາເປັນຜູ້ທຳອະ ສິ່ງທັງຫຼາຍເຫຼົ່ານັ້ນ ບາງເລື່ອງບາງລາວ ຕົວວິບາກະທຸກ ທຸກອັນເກີດຈາກວິບາກກຳນີ້ນະ ເຮົາກໍຈະຕ້ອງເຂົ້າໃຈມັນຄັບໄດ້ວ່າ ຕົວວິບາກກຳນັ້ນເນີ້ຍ ກໍເໝືອນກັບເປັນຄວາມທຸກ ກໍຄືເປັນຜົນທີ່ເຮົາໄດ້ຮັບ ເຮົາຍັງບໍ່ໄດ້ໄປອູ້ເຖິງເຫດກຳເຕືອດ ຊຶ່ງພະພຸດທະເຈົ້າກໍຈະຕັດເປັນລຳດັບ ລຳດັບທີ່ພະອາຈານໄດ້ອູ້ຕະກີ້ນັ້ນນະ. ພໍອັນກຳເກົ່າມັນໂຕຍມາຕັນ ມັນມີກຳລັງໂຕຍມາຕັນ ມັນຈະໜີໄປໃນໄດ້ອະ? ເຮົາໜີກົດຈະລາຈອນ ໜີອັນ ກົວຄົນຫັນຄົນນັ້ນຄົນນີ້ຍັງໜີໄດ້ພ້ອງນະ ໜີກົດໝາຍຍັງໜີໄດ້ພ້ອງ ແຕ່ໄປໜີກົດແຫ່ງກຳມັນຈະໜີຈັ່ງໃດ? ຢູ່ໄປບົນອາກາດ ບິນຢູ່ມັນກໍໂຕຍອັນ ໂຕຍຕັນ ດຳຢູ່ໃນດິນ ມັນກໍໂຕຍໄດ້ ຢູ່ໃນນ້ຳ ມັນກໍໂຕຍໄດ້ ຢູ່ບົນບົກບົນດິນ ຢູ່ໃນວັດໃນວາ ຢູ່ໃນອັນບ້ານຊ່ອງຫ້ອງຫໍຄະລືຫາດບ້ານຊ່ອງ ຢູ່ຕູບ ກຳເຂົາເຖິງໄດ້ທຸກຕີ ທຸກແນ່ນອນ. ອັນນີ້ເຮົາກຳລັງອູ້ເຖິງເລື່ອງຜົນຢູ່ນະ ສັດທານະ ຍັງບໍ່ໄດ້ອູ້ເຖິງເລື່ອງເຫດເນາະ. ແລະ ນອກຈາກນັ້ນມີແຫມ ປະລິມານະທຸກ ຫຼື ສະຫະຄະຕະທຸກ ທຸກທີ່ເກີດພ້ອມກັບສິ່ງຕ່າງໆ ທີ່ເກີດມາ ເຊັ່ນ ໂລກະທຳ ຕົວສະຫະຄະຕະທຸກນີ້ນະ ຫຼືວ່າປະລິນາມະທຸກເນີ້ຍ ໂລກະທຳນະ ມີລາບເສື່ອມລາບ ມີຍົດເສື່ອມຍົດ ມີສຸກມີທຸກ ມີສັນເສີນ ມີນິນທາ. ເຮົາອາດຈະຄິດວ່າເປັນອິດຖາລົມກັບອະນິດຖາລົມ ອິດຖາລົມກໍຄືມີລາບ ມີຍົດ ມີສຸກ ມີສັນເສີນ ເປັນສິ່ງທີ່ຄົນຕ້ອງການ ເປັນສ່ວນອິດຖາລົມ ອາລົມທີ່ໜ້າປາດຖະໜາ. ຕົວເສື່ອມລາບເສື່ອມຍົດ ຄວາມທຸກ ຄຳນິນທາ ເປັນອະນິດຖາລົມ ອາລົມທີ່ບໍ່ຕ້ອງການ. ແລ້ວເຮົາຈະເລືອກໄດ້ກໍ ເລືອກສະເພາະອິດຖາລົມໄດ້ກໍບໍ່ໄດ້. ບາງຄົນນີ້ ໂອ້ຍ ພະຍາຍາມຂັດເກົາຕົວເອງໃຫ້ຂາວໃສສະອາດ ພໍໄດ້ຍິນຄົນນັ້ນວ່າໜ້ອຍ ນິນທາໜ້ອຍ ຫຍັງໜ້ອຍ ເປັນບໍ່ໄດ້ ເປັນຟືນເປັນໄຟ. ເຂົາວ່າແຕ້ມ ແຕ້ມຮຸ ບາງທີວ່າຝາກກັນມາ ເຫັນນະ ບາງທີເຂົາອາດຈະໄດ້ວ່າເລີຍກໍໄດ້ນະ ປັ້ນແຕ່ງຄຳຫຍັງຕ່າງໆນີ້ນະ. ບາງຄົນ ໂອ້ຍ ແບບມີຄວາມໜັກແໜ້ນ ພະອາຈານມັກຈະອູ້ວ່າເປັນກຸ່ມເປາະບາງ ຄືເປັນກຸ່ມທີ່ຕ້ອງເອົາໃຈເປັນພິເສດອະ ສະແດງວ່າເປັນຄົນທີ່ບໍ່ມີຄວາມເຂັ້ມແຂງອີ່ຫຍັງເລີຍ ອ່ອນປວກປຽກໝົດ ໂດຍສະເພາະຕົວສະຕິສຳປະຊັນຍະ ແລ້ວກໍໂດຍທີ່ສຸດຕົວປັນຍາ ໄດ້ເລື່ອງລະ ຢ່າງນີ້ນະ ໄດ້ເລື່ອງແນ່ນອນ. ດັ່ງນັ້ນເນຍ ເຮົາຈະພົ້ນຈາກສິ່ງທັງຫຼາຍເຫຼົ່ານີ້ບໍ່ໄດ້ ຕາບໃດທີ່ເຮົາຍັງເກີດມາຢູ່ ກໍຍັງມີໂອກາດປະສິ່ງທັງຫຼາຍເຫຼົ່ານີ້ຢ່າງແນ່ນອນ. ແລະ ນອກຈາກນັ້ນ ອາຫາລະປະລິເຍດທິທຸກ ທຸກຈາກການສະແຫວງຫາອາຫານ ແລະ ການດຳລົງຊີບ. ຄົນເຮົາມັນຕ້ອງກິນນະ ຕ້ອງກິນ ຕ້ອງຢູ່ ຕ້ອງຖ່າຍ ຕ້ອງຫຍັງ ແລ້ວກໍມັນຕ້ອງມີຄວາມພ້ອມ ມັນເປັນຄວາມທຸກນະ ສັດທານະ. ມັນເໝືອນເທວະດາມີສິ່ງຂອງເປັນທິບ ແຕ່ວ່າຂອງເປັນທິບແລ້ວນັ້ນກໍເປັນຜົນເໝືອນກັນ. ເຮົາບໍ່ໄດ້ຖາມເຖິງເຫດວ່າເພິ່ນທຳຫຍັງມາ ມີອາຫານເປັນທິບ. ແຕ່ໝູ່ເຮົານີ້ຕ້ອງສະແຫວງຫາ ໜາວກໍຕ້ອງໄປສະແຫວງຫາຄວາມອົບອຸ່ນ ຫາເສື້ອຜ້າ ຫາຖົງເທົ້າ ຫາໝວກອຸ່ນ ຫາກອງໄຟ ໄປບັນເທົາຄວາມໜາວ. ຮ້ອນ ເຮົາກໍສາມາດທີ່ຈະໄປຫາພັດລົມ ກາວີ ກາແອ ກາຫຍັງ ກາໝູ່ນີ້ນະ ເຮົາກໍຍັງໄປຫາໄດ້ແມ່ນບໍ່? ຊຶ່ງຕ້ອງຫາຕະຫຼອດ ເສື້ອຜ້າ ເຄື່ອງນຸ່ງຫົ່ມ ອາຫານ ສະຖານທີ່ຢູ່ ຢາຮັກສາໂລກ ທັງຫຼາຍເຫຼົ່ານີ້ເນຍ ມັນເປັນເລື່ອງຂອງການດຳລົງຊີບ ເປັນເລື່ອງຂອງການສະແຫວງຫາ. ກິນເຊົ້າກໍຍັງບໍ່ຕອນ ກິນບໍ່ຕອນກໍຍັງບໍ່ແລງ ບໍ່ແລງກໍຍັງບໍ່ເຊົ້າ ວົນຢູ່ທີ່ອະ ສັດທາ ມັນຈຶ່ງຊິຈົບນະ ຊິຈົບສັກອັນນະ. ແລ້ວຕົວທີເກົ້າ ວິວາທະມູລະທຸກ ຫຼືວ່າວິວາທະມູລະກະທຸກ ທຸກທີ່ເກີດຈາກການທະເລາະວິວາດ ບໍ່ເຂົ້າໃຈເຊິ່ງກັນແລະກັນ ຄອມເມັນເຊິ່ງກັນແລະກັນ ກິນໃຈເຊິ່ງກັນແລະກັນ. ຢ່າງເຮົາຫັນເນຍ ດຽວກະຈັງກັນພ້ອງ ດຽວກະໃຊ້ວາຈາທິ່ມແທງກັນພ້ອງ ດຽວກະວ່າກັນພ້ອງ ດຽວກະດ່າກັນພ້ອງ. ອັນເນີ້ຍ ມັນບໍ່ໄດ້ປອດຈາກຄວາມສຸກ ມັນບໍ່ໄດ້ປອດຈາກຄວາມທຸກເລີຍເນຍ. ວົນຢູ່ຢ່າງເກົ່ານັ້ນນະ. ແລ້ວກໍຄົນເຮົາກໍແປກນະ ມັນຊອບເນາະ ຊອບໄປຟັງ ເງີ້ຍຫູຟັງສິ່ງທີ່ເຮົາບໍ່ຕ້ອງການ ບໍ່ຕ້ອງການໄດ້ຍິນ ແຕ່ເຮົາກໍຕ້ອງການຮູ້ວ່າເຂົາວ່າຫຍັງ ວ່າຈັ່ງໃດ ຫຍັງຈັ່ງໃດ ຄາອີ່ນະ. ໄປສະແຫວງຫາມັນເຮັດຫຍັງ? ທຳໜ້າທີ່ຂອງເຮົາໄປເຕັມທີ່ເຕັມກຳລັງ. ມັນອາດຈະບໍ່ດີເຕັມຮ້ອຍ ແຕ່ເຮົາບໍ່ໄດ້ທໍ້ແທ້ທໍ້ຖອຍນີ້ ທຳຕໍ່ໄປຢ່າງຕໍ່ເນື່ອງ ທຳໄປເຖາະ. ທີ່ຫັນທັນຕາກໍຄືຈິດໃຈເຂັ້ມແຂງ ຫ້າວຫານ ຮຶກເຫີມ ບໍ່ຫວາດຫວັ່ນຫຍັງສັກຢ່າງ. ແລ້ວກໍໂດຍສຸດທ້າຍ ຄວາມທຸກທີ່ໄດ້ຮູ້ເຖິງກໍຄື ທຸກຂະ ຂັນ ທຸກລວບຍອດທີ່ອູ້ເຖິງຕະກີ້ ກໍຄືສັງກິດຕະນະປັດຈຸປາທານະຂັນທາ ທຸກຂາ. ໂດຍສະຫຼຸບແລ້ວ ການເຂົ້າໄປຍຶດໝັ້ນຖືໝັ້ນໃນຮູບ ເວທະນາ ສັນຍາ ສັງຂານ ວິນຍານ ລ້ວນແລ້ວແຕ່ເປັນຄວາມທຸກທັງສິ້ນ. ຂຶ້ນຊື່ວ່າໄດ້ຍຶດຖື ນັ້ນແຫຼະ ເປັນເລື່ອງຂອງການກໍ່ວອດ ກໍ່ເກີດຄວາມທຸກໃຈໄດ້ທັນທີ. ແຕ່ບຸກຄົນທີ່ເພິ່ນໄດ້ຝຶກຝົນມາ ເພິ່ນຮູ້ຕັນນະ ເພິ່ນຖິ້ມອາລົມໃດອາລົມໜຶ່ງທີ່ເຮັດໃຫ້ຈິດໃຈເສົ້າໝອງຂຸ່ນມົວ ຄືໃຈມັນເໝັນນະ ຖ້າຮູ້ຕົວ ມັນສະຫຼັດຂວ້າງເລີຍ ບໍ່ເອົາລະ ບໍ່ສົນໃຈລະ ເພາະມັນຮູ້ໄງ ສັດທາ. ບັນຫາກໍຄືມັນບໍ່ຮູ້ນັ້ນນະ ມີຫຍັງກໍເກັບໄວ້ ມີຫຍັງກໍແບກໄວ້ ມີຫຍັງກໍຫາມໄວ້ ມີຫຍັງກໍເອົາມາຄິດຢູ່ໃນໃຈ ຄິດແລ້ວຄິດແຫມ ວັນແລ້ວວັນເລົ່າ ວົນວຽນຢູ່ເຢຍ ທຸກແລ້ວທຸກແຫມ. ແລະ ວັນນີ້ກໍເລີຍນຳໃນເລື່ອງຂອງຄວາມທຸກທີ່ພະພຸດທະອົງຊົງຕັດໄປໂດຍລຳດັບ. ແຕ່ວ່ານີ້ອູ້ເຖິງເລື່ອງທ້າວສຸດໂຕ່ງມາກ່ອນ. ອັນເນີ້ຍກຳລັງນຳໄປສູ່ອະທິບາຍຕາມກຳລັງປັນຍາຂອງພະອາຈານນີ້ລະ ບໍ່ໄດ້ມີຄວາມຮູ້ຄວາມເຂົ້າໃຈຫຍັງກະຈ່າງແຈ້ງລະ ແຕ່ວ່າຊວນສັດທາສົນທະນາ ຊວນສັດທາຟັງ ຊວນສັດທາອູ້ ແລ້ວກໍເວລາເຮົາຟັງແລ້ວເຮົາເຂົ້າໃຈ ພໍເຂົ້າໃຈແລ້ວ ມັນເປັນຈີອີລູ ຈີອີລູ ຈີອີລູ. ພໍມັນເຂົ້າໃຈແລ້ວ ມີຫຍັງມາຈັດການ ຈິດຂອງເຮົາມີຄວາມເສົ້າໂສກໄດ້ລະ ເຮົາມີຄວາມສຸກຕະຫຼອດ. ເນີ້ຍ ສັດທາກໍຈະຕ້ອງໃສ່ໃຈ ຝຶກຝົນຕົວເອງຢູ່ສະເໝີນະ ສັດທານະ. ອັນນີ້ກໍຝາກໄວ້ເນາະ ທັກທາຍກັນສັກໜ້ອຍກ່ອນ. ດຽວເຮົາວ່າອາຈານອູ້ຢູ່ຄົນດຽວ ແບ່ງໃຜອູ້ສັກຄົນນີ້ນະ ແບ່ງແລ້ວເນີ. ແມ່ອັນຊານ ວົງຈະເງິນ ທັກທາຍມາຮຽບຮ້ອຍ. ໂຍມຄຳສຸກ ໂຍທິນ ນະມັດສະການເຈົ້ານະ. ປີສາ ປີບົວຄຳ ສາທຸທ່ານພະຄູ. ໂຍມແມ່ເພັນ ກາຟາງ ກາບນະມັດສະການນະ. ໂຍມຕ້ອຍ ຊະນິດາ ນະມັດສະການ ສາທຸນະ. ໂຍມແມ່ບົວທອງ ອິນສຸວັນ ເປີ້ນ ພະຍາວເປີ້ນນະ ນະມັດສະການ ສາທຸ ສາທຸລະ. ແມ່ພິດສະໄໝ ສີເທບທຳລົງ ກາບໄຫວ້ສາເຈົ້າ. ແມ່ຮັບຊົມຮັບຟັງຊັດເຈນດີ ສາທຸດ້ວຍເນີ. ແມ່ຊຸຕິການ ຫຼອດພະຍັນ ນະມັດສະການເນີທ່ານພະຄູ. ແມ່ຈັນເປັງ ປັນຍາຮັກສາ ກາບສາທຸ ສາທຸນະ ຮັບຟັງຢູ່ເນີ ຊັດເຈນດີ. ແມ່ສົມຄວນ ໃຈນ້ອຍນະ ນ້ອມກາບສາທຸເຈົ້າ. ແມ່ຂັບສີ ຂັນແກ້ວ ໄຫວ້ສາ ໄຫວ້ສາພະອາຈານ ສາທຸ. ໂຍມກອນອຸມາ ປັນຍາຄຳນະ ພະຄູເຈົ້າຟັງຢູ່ນະ ສາກຫຼັງເປັນພາບງາມແທ້ໆນະ ຂຽວຂະຈີເນາະ ສັດທາ ມັນໜ້າ ກໍໜ້າຝົນ ປາຍຝົນຕົ້ນໜາວ ອາກາດເຢັນສະບາຍນະ ອິນເດຍນະ. ແມ່ສຸນັນທາ ກາດີນະ ນະມັດສະການເຈົ້າພະອາຈານ ສາທຸ ສາທຸໂດຍ. ແມ່ລຳໄພນະ ກາບໄຫວ້ສາພະອາຈານ ຟັງຢູ່ຊັດເຈນດີນະ. ໂຍມແມ່ສົມຈິດ ອິນທະລະວິຈິດນະ ສະຖາບັນຟອນນະ ສາທຸເຈົ້າ. ແມ່ອະນຸລັກ ຫວັນນ້ອຍ ສະຖານຕາເດື່ອນະ ກາບສາທຸ ຟັງຢູ່ເນີນະ ສາທຸໂດຍ. ແລ້ວກະແມ່ມາລີ ຂະໜົມໄທ ນະມັດສະການພະອາຈານພະຄູ. ແລ້ວກະແມ່ພິມມາລາ ກາບສາທຸເຈົ້າ ນີ້ ສາທຸພະອາຈານມາຮຽບຮ້ອຍ. ຮາໂລ ໄດ້ຍິນບໍ່ນີ້? ຮາໂລ ຮະ ບໍ່ໄດ້ຍິນກະ? ເຈົ້າ ນະມັດສະການເຈົ້າ ເຈົ້າ ເຈົ້າ. ກົດຕັ້ງແຕ່ເຊົ້າແລ້ວນີ້ ກົດຕັ້ງແຕ່ເຊົ້າອີກ ຈົນເຖິງເຊົ້າເຖິງບາດແລງອີກ ວັນຄ່ຳ. ຕັ້ງແຕ່ເຊົ້າເຖິງມື້ຄືນກໍວັນຄ່ຳ. ກໍວ່າເປັນຫຍັງມາຮັບສາຍອີກນະ. ອັນມັນຂ້າມຕາມັນໄດ້ ແຕ່ນ້ຳມັນນອງຢູ່ ມັນຕິດຕານີ້. ນ້ຳແຫ້ງກາຍໂລ ແຫ້ງກະ ບໍ່ຮູ້ ບໍ່ໄດ້ສັງເກດສັກເທື່ອ ບໍ່ໄດ້ຂ້າມຕາເດີ ນ້ອງເພ ນ້ອງເພນະ. ນ້ຳແຫ້ງກາຍ. ພະອາຈານກໍໄປຕັ້ງຂາຍໄວ້ເອາະ ຕັ້ງຊື່ໄປຜິວໆພຸ້ນນະ. ອັນນັ້ນບໍ່ໄດ້ ຫຍັງ? ອີຫຍັງເນາະ ຊອງ ເຈົ້າພາບຊອງໄປ ອໍ ວັນພຸດສະຖິດນັ້ນແຫຼະ. ເອົາພ້ອມບາດໃດກໍໄດ້ແໝ ພ້ອມບາດໃດກໍບອກພະອາຈານ ບໍ່ຕ້ອງເຮັ່ງ ບໍ່ຕ້ອງຮີບ ໃຈເຢັນໆ. ດຽວຖ້າພ້ອມ ດຽວແມ່ຈະພາໄປ ແລ້ວກະຊັ້ນມາແວະເອົາ. ໄດ້ກະ ກັບເຂົ້າຫຍັງນີ້. ໄດ້ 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 ພ້ອມບາດໃດກໍວ່າກັນມື້ນັ້ນ ເອົາຄວາມພ້ອມເປັນເກນ ພ້ອມບາດໃດກໍ ໄດ້ ບາດໃດກໍໄປຢູ່ ບາດໃດກໍເປີດເທບ. ອັນ ສັດທາຈົມ ສັດທາຈົມນີ້ ເຈົ້າມີຄວາມສຸກນະ ຈົມໄປເທີະ ເລື່ອງຂອງສັດທາ. ເປີດຟັງເທບກໍຕ້ອງຟັງຢູ່ອະ ຟັງເທີະນະ ຟັງມັນໄດ້ປະໂຫຍດ. ຕີ 1 ສູ້ ສູ້ ແມ່ນນະ ຫຼັບເໝາະແລ້ວເນາະ ຍິ້ມຫູ ຟັງເຈົ້າໄປຊຶມໄປ ງ່ວງນອນໄປ ມັນເໝາະນະ ຫຼັບນີ້ນະ ເຈົ້າກ່ອມຢ່າງດີເລີຍ. ແລ້ວອັນນັ້ນແຫຼະ ທີ່ວ່າອັນວັນພຸດສະຖິດນັ້ນແຫຼະ ເຈົ້າ ຈະພາຊອງໄປໂຕຍ ຈະເອົາໄປເຮືອນອັນນົບພະດົນນະ. ໄດ້ເລີຍ ແມ່ບອກແລ້ວກັນເນີ ພ້ອມມື້ໃດເນີ. ເຈົ້າ ເຈົ້າ ສາທຸເຈົ້າ ນະມັດສະການແມ່ເຈົ້າ ສາທຸເຈົ້າ ເປັນກຳລັງໃຈເຈົ້າ. ເຈົ້າ ກໍໂມທະນາສາທຸດ້ວຍເນີ ໄດ້ເວລາພໍສົມຄວນເນາະ ກໍອັນມີຄວາມສຸກເນີ ສັດທາເນີ ສັດທາສາລາດອນ ບັດຕັດເປີດແລ້ວຂະໃຈ ເພິ່ນຈະອັນປິດສະຖານີລະ. ເຈົ້າ ເຈົ້າ ພະອາຈານເຈົ້າ ວັນນີ້ທຳມະຢ້ຽມມາກເລີຍ ວັນນີ້ກະ ເຈົ້າ ແມ່ສຸນັນທາບອກພະອາຈານວ່າ ວ່າ ວັນຈັນນີ້ນະ ຈະເຂົ້າໄປແອວວັດອຸທຸມພອນນະເຈົ້າ. ວັນຈັນວັນທີ 20 ວັນຈັນທີ 24 ແຫຼະ. ເອ ວັນຫຍັງນີ້ ວັນທີ ວັນຈັນທີ 24 ມາເລີຍ. ເຈົ້າ ເຈົ້າ 24 ຊ່ວງເຈົ້າມາໄດ້ເລີຍເຈົ້າ. ໂອ້ ພະເຈົ້າ ຮະ ແມ່ນວ່າ 4 ກໍ 5 ໂມງພຸ້ນນະ ມາແລງ. ເຈົ້າ ໄດ້ກະ ໄດ້ກະ. ເຈົ້າ ພະອາຈານສຸນັນທາໄດ້ບອກເລີຍເຈົ້າລະ. ເອ ບໍ່ໄດ້ບອກເລີຍ ກໍວ່າບອກແລ້ວຫະ ບໍ່ໄດ້ບອກເລີຍກະ. ໂອ້ ແຕ່ຕອນວ່າ ຖ້າເພິ່ນວ່າງກໍຈະໄປສັກ 4-5 ໂມງນະເຈົ້າ. ອໍ ໄດ້ເລີຍ ເອົາ ສະດວກວ່າ ອັນ 4-5 ໂມງ ພະອາຈານໜ້າຈະເຖິງວັດແລ້ວເຈົ້າ. ເຈົ້າ ບໍ່ມີບັນຫາ ແລ້ວສະບາຍດີກະແມ່ຢູ່ພີ້? ເອ ສະບາຍດີເຈົ້າ ເປັນຫຍັງ ເອີ ດີລະ ຂໍໃຫ້ມີສຸຂະພາບຈິດ ເຂົ້າໃຈຄວາມຈິງຂອງຊີວິດ ກໍມີຫຍັງອະ. ເຈົ້າ ຟັງໄປ ພິຈາລະນາໄປ ກໍປະພຶດປະຕິບັດຕາມອາຈານວ່ານັ້ນແຫຼະເນາະ. ຢ້ຽມເລີຍເຈົ້າ ທຳໄປເທີະແມ່ ມີຄວາມສຸກແນ່ນອນ. ເຈົ້າ ເຈົ້າ ດີລະ ພະອາຈານນະກະ ໄດ້ກໍບອກສັດທາຮັກສາສຸຂະພາບ ຕົວເອງມາເປັນເຫັນ ມັນການມັນໜັກແມ່ ມັນໂອກາດພັກຜ່ອນມັນຈະນ້ອຍລົງ. ເຈົ້າ ເຈົ້າ ກໍພະຍາຍາມຢູ່ແມ່ ພະຍາຍາມຢູ່ ຂອບຄຸນຈັດຫຼາຍ. ດູແລສຸຂະພາບຕົວເຈົ້າເນີ. ເຈົ້າ ສາທຸເຈົ້າ ສາທຸເຈົ້າ. ຮະ ສັດທານາບົວ ສັດທານາບົວຢູ່ເปิ้ນນະ ຢູ່ອັນນັ້ນກໍເມືອງຍາວພຸ້ນນະ. ເຈົ້າ ທ່ານພະຄູເຈົ້າ. ເຈົ້າ ປູກຜັກງາມດີຫຼືຍັງຕອນນີ້? ຮະ ຜັກກຳລັງຈະງາມຢູ່. ກຳລັງງາມຢູ່ອີ. ໂອ້ ນັ້ນນະ ວ່າອັນຈະຫາໂອກາດໄປກິນນັ້ນ ແກງຜັກກາດຈອນລຳໆສັກວັນເດ. ໄຂ່ປາ ໄຂ່ປາ. ຜັກກາດຈອນທີ່ມັນອ້ວນໆນີ້ນະ ໝອກ ລວກ ລວກກິນກັບນ້ຳພິກອັນຫຍັງເກາະ ນ້ຳພິກບັກເຂືອສົ້ມນີ້ນະ. ເອີ ລວກກັບກິນນ້ຳພິກບັກເຂືອສົ້ມ ນ້ຳພິກອີເກນີ້ ປະໂທ ເໝາະຂະໜາດ. ອູ້ປາກັນອູ້ເລື່ອງກິນເຮຍນີ້ ດີລະ ສຸຂະພາບແຂງແຮງນະແມ່ເນາະ. ເໝືອນກັນເລີຍ. ຟັງໄປເທີະ ມັນຊະໂລມໃຈ ເຮົາມີຄວາມສຸກດີອະ. ຄວາມສຸກແລ້ວວ່າມັນບໍ່ມີຫຍັງ. ເອີ ນັ້ນລະ ປ່ອຍໄດ້ ປົງໄດ້ ຈົບ. ນັ້ນແຫຼະ ແມ່ແຫມຄົນນັ້ນເປັນຕົວຢ່າງ ແມ່ໄລນີ້ມີໂລກໄພໄຂ້ເຈັບຫຍັງນີ້ນະ. ຍາດຕິພີ່ນ້ອງມີຫົກຄົນກັບກັນກໍບໍ່ໄດ້ວ່າຫຍັງຄືກັນ ເນາະ ຢູ່ກັນເປັນແບບ ເພິ່ນເວົ້າວ່າ ຢູ່ກັນແບບເປັນອະລິຍະນະ. ຄືຢູ່ໃນ ພໍຟັງເຂົານີ້ນະ. ມັນຍັງຈະໃຫ້ ຍັງໃຈແມ່ນີ້ມີພະພຸດ ນະ ມັນຍັງວ່ານະ ມັນຕ່າງຄົນຕ່າງຄິດຕ່າງໃຈ ກໍວ່າກັນໄປ ຂອງເຮົາປະຄອງໃຈຂອງເຮົາ. ຈິດຕັງ ພຸດຕັງ ສຸຂາວະຫັງ ການຄຸ້ມຄອງຈິດໄດ້ ນຳຄວາມສຸກມາໃຫ້. ເຈົ້າ. ດີລະ ສາທຸນະແມ່ເນີ. ເຈົ້າ. ສາທຸເຈົ້າ. ອັນໄດ້ໂອ້ໄດ້ຈາກັນເນາະ ສັດທາ ອັນໄດ້ຮ່ວມສົນທະນາ ກໍມີຄວາມສຸກກັນເນາະ. ດຽວຊົ່ວໂມງຕໍ່ໄປເໝືອນເດີມ ຈະໄປຈົ່ມເຕືອ ເປັນເທບເນາະ ແລ້ວກໍແບ່ງເວລາໃຫ້ພະອາຈານໄດ້ທຳຢ່າງອື່ນເນາະ ໃນຊ່ວງຊົ່ວໂມງຕໍ່ໄປ. ແຕ່ຍັງບໍ່ຫຼັບເດີ້ນະ ຕາບໃດທີ່ຍັງບໍ່ໄດ້ປິດສະຖານີ ປິດລາຍການ ກໍຍັງບໍ່ໄດ້ຫຼັບໄດ້ນອນເທື່ອເນາະ. ບຸນຮັກສາ ຂໍໃຫ້ສັດທາຍາດໂຍມມີຄວາມຈະເລີນໃນທຳຕະຫຼອດໄປ ແລ້ວກໍກາບຂອບພະຄຸນຄູບາອາຈານເໝືອນເດີມນະຄັບ ທີ່ໄດ້ເປັນກຳລັງໃຈໃຫ້ລູກສິດລູກຫາມາໂດຍຕະຫຼອດນະຄັບເນາະ. ຖວາຍຄວາມເຄົາລົບຄັບ.